ସବସ୍କ୍ରାଇବ୍ କରି ଦଉନ୍ ଡିକେ ଟେକ୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ, ବଜେଇ ଦଉନ୍ ବେଲ୍ ଆଇକନ୍‌କେ ସବୁଥୁ ପହେଲା ଲାଟେଷ୍ଟ ଭିଡ଼ିଓ ପାଇବାର୍ ଲାଗି। ତ ଫ୍ରେଣ୍ଡସ୍, ରିଏଲମି ନାର୍ଜୋ ସିରିଜ୍ ଇଣ୍ଡିଆରେ ଲଞ୍ଚ କରିଦେଲାନ ଅଲରେଡ଼ି ଦୁଇ ଦୁଇଟା ସ୍ମାର୍ଟଫୋନ୍। ସେଥିର୍ ଭିତରୁ ହଉଛି ନାର୍ଜୋ 10A ଆଉ ନାର୍ଜୋ 10। ତ ଫ୍ରେଣ୍ଡସ୍, ଭିଡ଼ିଓକେ ବିନା ସ୍କିପ୍ କରିକି ଲାଷ୍ଟ ତକ୍ ଦେଖୁନ୍। ଆଜି ଆପଣମାନଙ୍କୁ ଏହି ଭିଡ଼ିଓରେ ନାର୍ଜୋ 10 ଆଉ ନାର୍ଜୋ 10A series ବାବଦରେ, ଇତାର ଦାମ ଆଉ ସ୍ପେସିଫିକେସନ୍ ବାବଦରେ ଡିଟେଲ୍ସ ଆପଣମାନଙ୍କୁ ମୁଇଁ ଭିଡ଼ିଓରେ କହିମି। ତ ନମସ୍କାର ଫ୍ରେଣ୍ଡସ୍, ମୋର୍ ନାଁ ହେଉଛି ଦୟାନିଧି ଖମାରୀ, ଆପଣମାନେ ଦେଖୁଛନ୍ ଡିକେ ଟେକ୍ ୟୁଟ୍ୟୁବ୍ ଚ୍ୟାନେଲ୍। ଚାଲୁନ୍, ବିନା ଟାଇମ୍ ୱେଷ୍ଟ ଭିଡ଼ିଓଟା ଜଲ୍ଦି ଷ୍ଟାର୍ଟ କର୍ମା। ତ ଫ୍ରେଣ୍ଡସ୍, ଭିଡ଼ିଓଟା ଚାଲଲା ଭିତରେ ଆପଣମାନେ ଗୋଟେ ଗୋଟେ ଲାଇକ୍ ଗୋଟେ ଗୋଟେ ମଝିରେ ମଝିରେ କରୁଥିବେ। ଫ୍ରେଣ୍ଡସ୍, ଆମେ ଏବେ ଡିସ୍କସନ୍ କର୍ମା Realme Narzo 10 and Realme Narzo 10A ର ସ୍ପେସିଫିକେସନ୍ କାଣା ଅଛେ। ଫ୍ରେଣ୍ଡସ୍, ତ ଫ୍ରେଣ୍ଡସ୍, ଆମେ ଫାର୍ଷ୍ଟ ଦେଖମା ନାର୍ଜୋ 10A specification ବାବଦରେ। ତ ଫ୍ରେଣ୍ଡସ୍, ରିଏଲମି ନାର୍ଜୋ 10A ର ଡିସପ୍ଲେ 6.5 ଇଞ୍ଚର HD+। ତ ଗୋଟିଏ ଛୋଟିଆ ନୋଚ୍ ସାଙ୍ଗେ ଜୋସେନ୍ ଗୋରିଲା ଗ୍ଲାସ୍ ବି ଲାଗିଛେ। ତ ଫ୍ରେଣ୍ଡସ୍, ଇତାର ଯେନ୍ ପ୍ରୋସେସରଟା ଆସିଛେ, ମିଡିଆଟେକ୍‌ରୁ ଆସିଛେ, ହିଲିଓ G70 ଅକ୍ଟା କୋର୍, ତାର ସାଙ୍ଗେ 3 GB ରାମ୍ସ ଆଣ୍ଡ 32 GB storage. ଆଉ ଇତାର କ୍ୟାମେରା ହେଉଛି 12 ମେଗାପିକ୍ସେଲର ଟ୍ରିପଲ୍ ରିୟର କ୍ୟାମେରା, ଆର୍ ତାର ସାଙ୍ଗେ f/4.8 ଲାର୍ଜ ଏପିଚର। ଇତାର ପରେ 2 ମେଗାପିକ୍ସେଲ ମାକ୍ରୋ ସଟ୍ ଲାଗି ଆଣ୍ଡ 2 ମେଗାପିକ୍ସେଲ ଏଫିସିଏନ୍ସି ଲାଗି। ତ ଇତାର ସେଲ୍ଫି କ୍ୟାମେରା ହେଉଛି 5 ମେଗାପିକ୍ସେଲ ଔର୍ ଇତାର ବ୍ୟାଟେରୀ mAh 5000 mAh, 10 ୱାଟ୍‌ର ଚାର୍ଜିଂ ସପୋର୍ଟ ଅଛେ। ତ ଇତାର ସେଲ୍ଫି କ୍ୟାମେରା ଅଛେ 5 ମେଗାପିକ୍ସେଲ ଔର୍ ଇତାର ବ୍ୟାଟେରୀ 5000 mAh କେ ସାଥ 10 ୱାଟ୍‌ର charging support and micro USB cord ଥ୍ରୁରେ ଚାଲିଛେ। ତାପରେ ଆପଣମାନେ ତାର ପଛପଟେ ଦେଖବାର୍ ଲାଗି ପାଇବେ ଫିଙ୍ଗରପ୍ରିଣ୍ଟ ସ୍କାନର। ଇତାର ଡିଜାଇନର ଦୁଇଟା କଲର୍ ଅଛେ, ଗୁଟେ ହ୍ୱାଇଟ୍ କଲର୍, ଗୁଟେ ବ୍ଲୁ କଲର୍ ଆଭେଲେବଲ୍ ଅଛେ। ଇତାର ପଛପଟେ ରିଏଲମି ଲେଖା ହେଇଥିବା ବଡ଼ ବଡ଼ ଲେଟରରେ ଆପଣମାନେ ଦେଖବାର୍ ଲାଗି ପାଇବେ। ଆଣ୍ଡ ଥ୍ରୀ କାର୍ଡ଼ ସ୍ଲଟ୍ ବି ଇଠାନେ ଆଭେଲେବଲ୍ ଅଛେ। ଏଥିରେ ଦୁଇଟା ନାନୋ ସିମ୍ ସାଙ୍ଗେ ମେମୋରି କାର୍ଡ଼ ବି ଲାଗିପାରବା। ତ ଫ୍ରେଣ୍ଡସ୍, ଆମେ ଦେଖୁଥିଲା UI Android 10A କେ ବାବଦର ଫିଚର୍ସ। ତ ଫ୍ରେଣ୍ଡସ୍, ଏବେ ଦେଖମା ନାର୍ଜୋ 10ର ସ୍ପେସିଫିକେସନ୍ ଆଉ ତାର ଫିଚର୍ସ ବାବଦରେ। ତ ଫ୍ରେଣ୍ଡସ୍, ଆପଣମାନେ ଏଥିରେ ବି ଦେଖବାର୍ ଲାଗି ପାଇବେ 6.5 ଇଞ୍ଚର HD display ଏବଂ ଗୁଟେ ଛୋଟିଆ ନୋଚ୍ ସାଙ୍ଗେ। ତ ଫ୍ରେଣ୍ଡସ୍, ଏଥିରେ ବି ଅଛେ ୱାର୍ଲଡ ଫାର୍ଷ୍ଟ ମିଡିଆଟେକ୍ ହିଲିଓ G80 ଅକ୍ଟାକୋର୍ ପ୍ରୋସେସର, ବହୁତ ବଢ଼ିଆ ଅଛେ। ଇତାର ସାଙ୍ଗେ ଅଛେ 4 GB RAM and 128 GB storage, ଆଉ ଇତାର କ୍ୟାମେରା 48 ମେଗାପିକ୍ସେଲ A1 କ୍ୱାଡର କ୍ୟାମେରା ସେଟଅପ୍ ଔର୍ 48 ମେଗାପିକ୍ସେଲର ରିୟର କ୍ୟାମେରା, f/4.8 ଲାର୍ଜ ଏପିଚର ଏଣ୍ଡ ଇତାର ଆଉ ଗୁଟେ କ୍ୟାମେରା 190 ଡିଗ୍ରୀ ୱାର୍ଡସ୍ ଲାର୍ଜ ଏଙ୍ଗେଲ ଲାଗି ଔର୍ 2 ମେଗାପିକ୍ସେଲ ମାକ୍ରୋ କ୍ୟାମେରା ଔର୍ 2 ମେଗାପିକ୍ସେଲ ସେଲ୍ଫି କ୍ୟାମେରା। ତ ଫ୍ରେଣ୍ଡସ୍, ଇତାର ସେଲ୍ଫି କ୍ୟାମେରା ହଉଛେ 16 ମେଗାପିକ୍ସେଲ। ତ ଫ୍ରେଣ୍ଡସ୍, ଇତାର ବି ସେଲ୍ଫି କ୍ୟାମେରା 16 ମେଗାପିକ୍ସେଲ ଔର୍ ଇତାର ବି ବ୍ୟାଟେରୀ 5000 mAh ର 18 ୱାଟ୍‌ର ଫାଷ୍ଟ ଚାର୍ଜିଂର ସାଙ୍ଗେ। ଫ୍ରେଣ୍ଡସ୍, ଇଥିରେ ବି ଟ୍ରିପଲ୍ ସ୍ଲଟ୍ ଆଭେଲେବଲ୍ ଅଛେ, ଟୁ ନାନୋ ସିମ୍ ଔର୍ ଏକ ମାଇକ୍ରୋ SD card ବି ଏକା ସାଙ୍ଗେ ଲାଗିପାରବା। ତ ଫ୍ରେଣ୍ଡସ୍, ଆଉ ଇତାର ଯେନ୍ କଲର୍ ଦେଖବାର୍ ଲାଗି ଆପଣମାନେ ପାଇବେ, that white and that blue interesting pattern ଆପଣମାନେ ଦେଖବାର୍ ଲାଗି ପାଇବେ। ଏଥିରେ ବି ଆପଣମାନେ rear fingerprint scanner Android 10 and Realme UI କେ ସାଙ୍ଗେ ଦେଖବାର୍ ଲାଗି ଆପଣମାନେ ପାଇବେ। ଏତ୍କି ହଉଛେ ଇତାର କାହାଣୀ ନାର୍ଜୋ 10A and Narzo 10। Friends, ଇତାର ପ୍ରାଇସ୍ ବାବଦରେ ଟିକେ ଆମେ ଜାନମା। ଇତାର ପ୍ରାଇସ୍ ହଉଛେ, ନାର୍ଜୋ 10A ର ଦାମ ହଉଛେ 8499 ଟଙ୍କା ଔର୍ ନାର୍ଜୋ 10 ର ପ୍ରାଇସ୍ ହଉଛେ 11,099 ରୁପିଜ୍। ତ ଫ୍ରେଣ୍ଡସ୍, ଇତାର ଫୋନ୍‌ର କଲର୍ ତ ବ୍ଲୁ କଲର୍ ଦେଇଛେ, ବହୁତ ବଢ଼ିଆ ଇଣ୍ଟରେଷ୍ଟିଂ ଲାଗୁଛେ, ବହୁତ ବଢ଼ିଆ କଲର୍ ଅଛେ, ଦେଖବାର୍ ଲାଗି ଆପଣଙ୍କୁ ବହୁତ ବହୁତ ବଢ଼ିଆ ଲାଗୁଛେ। ଲେକିନ୍ ଇତାର ପକେଟଟା କିଛି ବି ଏକ୍ସାଇଟିଂ ନାଇଁ ଲାଗବାର୍। ଆଉ ତ ଫ୍ରେଣ୍ଡସ୍, ଆମେ ଯେନ୍ ଦେଖୁଛୁଁ ନାର୍ଜୋ 10A ପୁରାପୁରି C3 ଭଳିଆ ଦେଖାଯାଉଛେ, ପୁରାପୁରି ତାର ଫିଚର୍ C3 ଭଳିଆ ହିଁ ଅଛେ। ଗୁଟେ ଖାଲି ଇତାକେ ଏକ୍ସଟ୍ରା ଦେଖବାର୍ ଲାଗି ମିଲବା 2 ମେଗାପିକ୍ସେଲର ମାକ୍ରୋ ମୋଡ୍ ଲାଗି, ବାକି ସବୁ ସେମ୍, ପୁରାପୁରି ସେମ୍, ପୁରାପୁରି C3 ଭଳିଆ। ଇତାର ପ୍ରୋସେସର ବି ପୁରାପୁରି ସେମ୍ ଦେଖବାର୍‌କେ ପାଇବେ C3 ଭଳିଆ। ଆଉ ଆପଣମାନଙ୍କର ଯେନ୍ ନାର୍ଜୋ 10 ଯେନ୍ ବାହାରେ ଗ୍ଲୋବାଲ୍ ମାର୍କେଟରେ ରିଏଲ୍ 6i ଭଳିଆ ଆପଣମାନେ ଦେଖବାର୍ ଲାଗି ପାଇବେ। ତ ଆଉ ଫ୍ରେଣ୍ଡସ୍, ନାର୍ଜୋ 10 ଯେନ୍ ବାହାରେ ଗ୍ଲୋବାଲ୍ ମାର୍କେଟରେ ରିଏଲମି 6i ଭଳିଆ ଦେଖବାର୍କେ ଆପଣମାନେ ପାଇବେ। ତ ଫ୍ରେଣ୍ଡସ୍, ମୋର୍ ହିସାବରେ ଟିକେ ଫିଚର୍ସକେ ଦେଖଲା ବେଲକେ ମତେ ଟିକେ କାହିଁ ଟିକେ ରେଟ୍ ଅଧିକା ଲାଗୁଛେ। ସେଟା ରିଏଲମି କମ୍ପାନୀ କାହିଁ ଲାଗି ଏତେ ରେଟ୍ କରିଛେ କିଜାଣେ। ଟିକେ ଫୁଲ୍ HD+ଟା ଯଦି ଦେଇଥିତା ଡିସପ୍ଲେରେ, 12,000 ଟଙ୍କାରେ ଠିକ୍ ଠାକ୍ ହେଇଥିତା, ମେ ବି ଟିକେ ଇଣ୍ଟରେଷ୍ଟିଂ ଲାଗିଥିତା। ରିଏଲମି କାଣା ପ୍ଲାନ୍ କରି ଛାଡ଼ିଛେ କି ଜାନେ। ଏପଟେ 6% GST increase ବି ହ୍ୟାକ୍ ହେଇଛେ, ସେଥିର୍ଲାଗି ମେ ବି ହେଇଥାଇପାରେ। ତ ଫ୍ରେଣ୍ଡସ୍, ଏତ୍କି ଥିଲା ନାର୍ଜୋ 10A and Narzo 10ର କାହାଣୀ। ତ ଫ୍ରେଣ୍ଡସ୍, ଆପଣମାନେ ବି ଫୋନ୍କେ ଦେଖିକିରି ତାର୍ ନେଟ୍ରେ ସର୍ଚ୍ଚ କରିକି ଫିଚର୍ସଟା ଦେଖୁନ୍। ମୁଇଁ ବି ତ କହିଦେଲେ ନାଇଁ ହେଇପାରେ, ଆପଣମାନେ ବି ସର୍ଚ୍ଚ କରୁନ୍, ଦେଖୁନ୍ ଏବଂ କମେଣ୍ଟରେ ବି ମତେ ଜଣାଉନ୍। ତ ଫ୍ରେଣ୍ଡସ୍, ଆପଣମାନଙ୍କୁ ମୋର ଆଉ ଗୋଟେ ରିକ୍ୱେଷ୍ଟ, ଆପଣମାନେ ଯଦି ଏତ୍କି ସବସ୍କ୍ରାଇବ୍ ନାଇଁ କରବାର, ତାହେଲେ ସବସ୍କ୍ରାଇବ୍ କରିଦଉନ୍ ଏବଂ ବେଲ୍ ଆଇକନ୍କେ ଦବେଇ ଦଉନ୍। ତ ଫ୍ରେଣ୍ଡସ୍, ଏତ୍କିରେ ମୋର ଭିଡ଼ିଓଟା ଫିନିଶ୍ କରୁଛି। ନେକ୍ସଟ ଏପିସୋଡ଼ରେ ଫେର୍ ଦେଖା ହେମା। ଜୟ ହିନ୍ଦ, ଜୟ ଭାରତ।